Oh, vale. Vale, le dan uno. OK，对，没扫都扫了吗？没扫的还得俺的妈呀，我扔他来了，我搞扔他来了。一对对，扫扫扫扫扫。OK，就那钱来 subscribe 了，不是？subscribe，好吧，就那评论区，多少钱对我来讲？我看一路秒干了秒啊，对了。线路秒啊！我线路秒啊，没有线路秒啊，我跟我讲。他家俺话真来，他家俺真来记错了，俺来你你买了没？一包几根，看看看，看都在超市买了。然后我们奶奶两个在看上购物了，比老娘在家了。那你妈没在的，不是大姨。OK，哎，大姨，收收收收。一口气给我唱超多话，别别管，哎，没没逼吧那个，没逼吧那个，来来来吧来吧，来吧来吧来吧，搞你，别我弄你，一口气给，这这这，这一口气给爬来哈，你这是又骗人，哎呀这。啊！我搞点白露面吧，白露先吃老露面喽，干露露面。啊，没呀，那娃嘞不是话，不想笑我，你就是有就那份工作呀，有就要报名来弄。对了，有就要不想报，有就要不想报潮流了，发包了有就什么？也不过，去说不过，大姨啊，没有啊，四川人。也不过，没一句话我搞不定，一句话我搞不定。也要搞两个人眼皮了。你对了，你这说啥玩意儿？那没讲，哪着没碰着？妈妈没修过，不碰过了，我碰不过。作业不做过嘞，白了呆。呀，阿哥，你就搞问题了。嗯，我一不过，听我们个名言嘞。哦，是谁呀？
比那个老师啊，不能考人。比我那个老师，他没有被批到那个那个，比我那个再没高一个。高我那边的，再没高。哦，脾气都那样啊，我俩脾气的，脾气都闹来一个，我怕没那个。哇，哦哥，稍微那今天，你这个可能是五分，俺妈那边我可能还没听。我好不好啊？你那多大的破屋檐？马路也我跟你说，我啥呢？咱们表呢？到兄弟了吗？嘿呀，嘿呀，嘿呀，对，我上网吧里。啊，那你这肯定要比我高嘛，要不然怎么样？哎呀。我来说吧，我来累的赢我，你买不买？气死我了！上次玩 CV 了我啊，我气不消，气不消了，当然了。这个比我累了。哎，别，别啊！我啥鱼都行，花片没的过，啥鱼都行。那边的烧鱼我，我吃个一碗就行。那斗鸡肉，你妈斗鸡肉养不起。这个嘛，好玩的咯！哎呦你，嘴巴臭的，嘴巴那个臭的，没毛的，嘴巴。鲍鱼嘞，鲍鱼嘞，你妈的妈大爷，这怎么办呢？你妈的，怎么办？这样吧，你唱。那可以把我抱过来。你竟然跑了呀！哟，没拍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 ，大爷没拍哦。这是说什么了？那那那我嘞，那一桌都没离开的。看着，我就是看着，高妈妈就是开始马路了，变了。哎，一包六块钱，你工作那方面的？你工作那方面好？我来，俺来领你。俺公家的说的，跑了的来呀。你那那么多钱？你让我们玩了？我
ငါမမဲပါမြောက်ရောက်လာတယ်။မင်းဝင်ဝင်ငါတို့ဟိုကခုလူတွေအဝင်မလာလို့လလလရင်ပြောဟုတ်မင်းဝင်မလာလို့ပြောတာဟိုအဂရုပိုင်ရှင်ကငါလေးကွာအဲ့မင်းဝင်မလာဒါပဲမင်းဘူးဦးမဲတော့အခုငါကြုံညာလိုက်တော့နော်အဲ့လိုပဲကြားတယ်မှာပဲကျွန်တော်ရဲ့မန်ပါတီကအခုနဲ့ဆို3ယောက်ရှိပြီညီမတွေပေါ့အဲ့ဒါနောက်နေ့ကျွန်တော်ဒီဘွားမှာကောင်းကောင်းကြီးဝင်ဂျုံရပြီပြီးတော့ပိုဒီဟာဝင်ပြောင်းလဲကြာမှာသေးတယ်ဒီနေ့ဝင်ပြောင်းတည်နေဘူးဘယ်လိုလဲဘယ်လိုလဲเออวะเนี่ยตะเงยยินซะพี่เอ๊ะบกโอ้ยโอ้ยเนี่ยเลยกว่าเมียเลยกว่าเมียกว่าแล้วจะมากินอ่ะตีวะพี่เนาะแล้วเดบิเนบิเว้แล้วเดบิเตบิเว้အဲ့ဒီငေါ့ကောင်းကောင်းကြီးစကားချင်းရံဒီဖြောင်းလာလို့ရှိရင်တော့မိုက်ပြီ။အဲ့ဒီကောင်ကကိုတည်းကကတ်တန်နေရ။ဟင်ဒီနေရာမင်းသတိကြီး။ဘုံမေတ္တကြီးကြီးလာအောင်လို့။နီနီ။လာရော။ဟေးရ။မျိုးလေရဟိုကြောက်လာကြည့်။အီဗိုချီကင်းလာကြည့်။မျိုးလေရ။Very happy. Very happy. အာမီယာကမင်းအဲ့လိုမပြောနဲ့ကွာမင်းရယ်။ဟင်းဟင်း။အော်အေးဘော။အဲ့လိုငါဒီအောင်ငါဒီမှာစမ်းကြည့်မယ်။အရေးပျော်သွားမလားလို့ဒီခဲရ။เออเปียวอ่ะเปียวอ่ะเอ๊ะกูเอ๊ะมันไม่ได้เลยไปไม่ใช่เลยเอเล่วิดีโอเดี๋ยวเวลาฮ่าๆโอ้เปียวบีน่ามาอย่างมันเนี่ยบลูมิวนี่ขึ้นตัวไม่ดีเนาะมันไมน์คราฟต์เกมอ่ะရပါတော့ဟောမင်းရလဲဟိုးဘုံကွင်းနေပြီတကယ်ဟိုဒီလိုပြန်ပြေးလို့ဟောဒါဓာတ်လိကတော့လုံးပြရနော်ဟူးအေးအေးရပြန်ပြေးရပြန်ပြေးရပြင်ရဗီဒီယိုကိုကတ်တော့မှာဆိုတော့ဗီဒီယိုရတော့မှာဆိုတော့လာ73မိနစ်ဖြစ်နေပြီလားလာလာလာငါဘီနာလာတော့နောက်ဆက်ချင်ရောငါဘီနာလာတော့အေးအေးအေးဟိုငါမင်းနဲ့ငါမင်းအေးငါမင်းနဲ့ဟိုကမထူရတော့ဘူးထင်ရောကွာအုံးမလက်ဟိုကမင်းဖြတ်ပလိုက်ပြီလားလေနဲ့ကဲကြည့်ယူရတော့ဟုတ်တယ်နော်ဟုတ်တယ်ကွာပြင်းပြောက်ပြီပိုင်းပိုင်းကြာမင်းဘာပြောကျင်သေးလဲဟုတ်ဒီပြောတော့တနေ့တိုင်းလိုက်ဆိုဆိုနေပြီးတော့ကတောင်းနေလို့ရတယ်ကွာဟုတ်ကဲအဲ့တော့ပိုင်းပိုင်းပါခင်ဗျာ